ສະຫວັດດີຄ່ະ. ດິฉัນນາງສາວປຣິຍາພອນ ປາຍສວນ ລະຫັດນັກສຶກສາ 6740301120 ວັນນີ້ຈະມາອ່ານອາຫານຄົນລາວ ແລະ ວັດທະນະທຳລາວຄ່ະ. ຂໍເຊີນຮັບຊົມໄດ້ເລີຍຄ່ະ. ອາຫານລາວຫຼາຍຊະນິດແມ່ນຄ້າຍຄືກັບອາຫານອີສານໃນປະເທດໄທ. ໂດຍທົ່ວໄປ ອາຫານລາວບໍ່ຄ່ອຍມີລົດຊາດເຜັດ, ລົດຊາດທຳມະຊາດຫຼາຍ, ເຄື່ອງປຸງຕົ້ນສະບັບໃສ່ພຽງແຄ່ເກືອ. ປັດຈຸບັນ ຄົນລາວທົ່ວປະເທດນິຍົມໃສ່ແປ້ງນົວຫຼາຍຂຶ້ນ. ອາຫານລາວແຕກຕ່າງກັນໄປແຕ່ລະພາກພື້ນ ແລະ ຍັງມີອິດທິພົນຂອງອາຫານການລ່າເມືອງຂຶ້ນຂອງຝຣັ່ງ ແລະ ຍັງເປັນທີ່ນິຍົມໃນລາວ, ໂດຍສະເພາະເຂົ້າໜຽວ ຫຼື ເຂົ້າຈີ່ລາວ ທີ່ເຮັດດ້ວຍເຂົ້າຈີ່ຝຣັ່ງບັນຈຸຂະໜົມຕ່າງໆ ເຊັ່ນ ຊີ້ນໝູຫວຽດ, ໝູຈືນ, ແຈ່ວບອງ ແລະ ຜັກສົດ, ຊຶ່ງແຕກຕ່າງກັນໄປຕາມແຕ່ລະພາກ. ເຝີແມ່ນອາຫານຈານດ່ວນທີ່ມີຢູ່ທົ່ວທຸກເມືອງ. ເບິ້ງຄືເຝີນ້ຳໃສຂອງໄທ, ນິຍົມໃສ່ຊີ້ນເພື່ອເພີ່ມລົດຊາດ ແລະ ຜັກສົດເປັນອາຫານຄ້າງ, ປຸງລົດດ້ວຍນ້ຳບັກນາວ, ກະປິ, ໝາກເຜັດ, ນ້ຳປາ, ຈະແຊບໆຖ້າໃສ່ນ້ຳໝາກເຜັດ. ຊຸບໄກ່ເປັນອາຫານທີ່ນິຍົມໃນລາວ, ມີບັກນາວ, ໃບຂີ້ຫູດ, ກະທຽມ, ຫົວຝັກບົວ, ລົດຊາດສົ້ມ ແລະ ເຜັດຈາກໝາກນາວ ແລະ ໝາກເຜັດ. ກິນເຂົ້າໜຽວຮ້ອນໆ. ລາບໝູເປັນອາຫານປະຈຳຊາດຂອງຄົນລາວເລີຍ. ເຮັດງ່າຍ ແລະ ແຊບທຸກເທື່ອເລີຍຂໍບອກ. ໃຜບໍ່ເຄີຍລອງແຕ່ງກິນກະລອງ.